ବର କବାଟ ଖୋଲ, ଆଇଲେ ତୁମର ଲଭର, ବର କବାଟ ଖୋଲ। ତ ବାବୁରେ, ମାଇକେ ଉଠାମା ଇହାଦେ। ହଇ କି ରାଧା ମାଇ, ରାଧା ମାଇ, ରାଧା ମାଇ, ଗଜଦନ୍ତ ପଣଙ୍କର ନିଦ୍ରା ଭାଙ୍ଗ ଗୋ କିଶୋରୀ। ଆରେ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ମାଇ ଗୋ, କାମାତ୍ର ଡାକୁଛି ମୁଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ, ମୋ ନାମ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ସୁଖ ସାରୀ, ଶ୍ରୀ ସୁଖ ସାରୀ। ମାଇ ଗୋ, ମୋ ନାମ ଘନଶ୍ୟାମ, ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ, ଯା ଖୋଜି ଯା ତୁ ସେ ସ୍ୱର୍ଗ ଭୁବନ। ନା ନା ମାଇ, ମୁଁ ରସିକ ଭ୍ରମର ବର, ଚୁମ୍ବିବି ପୁଷ୍ପ ତୁମର। ଆରେ ଯାରେ ବାଡ଼ିଖିଆ କଲା ଭ୍ରମର, ଯା ଖୋଜି ଯା ତୁ ସେ ପଦ୍ମ ବନର। ବାବୁରେ, ମାଇ ଘରେ କାଁ ବୋଇଲେ ବୁଝି ପାରିଲୁ କି ନାଇଁ? ଇନ ଅଛେ ପଦ୍ମ ଫୁଲ। ଆଗ ଶ୍ରୀକୃଷ୍ଣ ବୋଲନ୍ତି, ମାଇ ଗୋ ମୋର ସୁନ୍ଦର ଫୁଲଟେ ଅଛି ଗୋ ତୋର। ଆର ଅତି ଯତନେ ଗଢ଼ିଛି ଦୈବ, ମତେ ଦେଲେ ମାଇ ଯଶ ପାଇବ ଗୋ ସୁଗନ୍ଧ ବାସନା ତାର। ଆଗୋ ହେଉ ଅଛି ଶ୍ରଦ୍ଧା ବେଗେ ଦିଅ ରାଧା, ମାଇ ଗୋ ହେଉ ଅଛି ଶ୍ରଦ୍ଧା ବେଗେ ଦିଅ ରାଧା। ଆର୍ କୃପା କରୋ ନା ତାର ଚାନ୍ଦ ମୋହେ ନିରାଶ ନ କର ତୁହି। ନିରାଶ ନ କର ତୁହି ରାଧା ମାଇ ଗୋ, ଆସିଛ କଳା କହ୍ନେଇ। ମାଇ ଗୋ, ତୁମର ଭଞ୍ଜା ମୁଇଁ ଟିକେ ବାହାରକେ ଦେଖ ଟିକେ। ଆରେ ଫିରି ଯାରେ ଫୁଲ ରସିଆ ମୋର କଳା ଭମର। ହୟ, ହୟ। ଏ ନାଗର ମୋର କଳା ଭମର। ମୋର ଫୁଲକେ ଦେଖି ଲୁହେ ମରୁଛୁ କେଁ, ନେ ଲାଗେ ଡର। ଆଜି ହେ ଫୁଲକେ ଚିରକି ଦେମି ଏନ୍ତା କରି। ତୁଇ ମୋର ଫୁଲକେ ଦେଖି ଲୁହେ ମରୁଛୁ କେଁ, ନେ ଲାଗେ ଡର। ବାବୁ ଗୋ, ଆରେ ଫିରି ଯାରେ ଫୁଲ ରସିଆ ମୋର କଳା ଭମର, ନାଗର ମୋର କଳା ଭମର, ନାଗର ମୋର କଳା ଭମର। ମୋର ଫୁଲକେ ଦେଖି ଲୁଭେ ମରୁଛୁ କେଁ, ନେ ଲାଗେ ଡର। ମୋର ଫୁଲକେ ଦେଖି ଲୁଭେ ମରୁଛୁ କେଁ, ନେ ଲାଗେ ଡର, ନେ ଲାଗେ ଡର, ନେ ଲାଗେ ଡର। ମୁଇଁ ମାଲକିଆ କେତକୀ ଗୋ, ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ ନାନା। ହେନେ, ହେନେ, ମୁଇଁ ବୋଲୁଛେଁ ହେନେ। ମଲ୍ଲୀ ମାଲକିଆ କେତକୀ ଗୋ, ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ ନାନା ଜାତି। କେନ୍ ଫୁଲେ ଯେ ସରଦା ତୋହର, କେନ୍ ଫୁଲେ ଯେ ସରଦା ତୋହର। ମୋର୍ ଫୁଲ୍କେ ଦେଖି ଲୁଭେ ମରୁଛୁ କେଁ, ନାଇଁ ଲାଗେ ଡର। ମୋର୍ ଫୁଲ୍କେ, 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 ଫୁଲ୍କେ ଦେଖି ଲୁଭେ ମରୁଛୁ କେଁ, ନାଇଁ ଲାଗେ ଡର, ନାଇଁ ଲାଗେ ଡର। ମାମୁଁ ଗୋ, ଆମର୍ ଘରକେ କିଏ ଆଇଛନ୍ ଯେ ଯଦ ତାକର୍ ନାଁ ଟିକେ ପଚର ପିଲା। ତମର୍ ନିନିକେ ଦେଖ। ଆମର୍ ନିନିକେ? ହଁ, ହଁ। ଏ ନିନି, ଆସ। ନାଇଁ, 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 ନାଇଁ। ହେ ତମର୍ ନିନି। ଏ ରନି, ଏ ତାକର୍ ନାଁ କାଏଁ ନାଇଁ ଯୋ ପଚରାବ ଯୋ। ଏ ପିଲାମାନେ, ଏ ତୁମର ନାଁ କାଏଁ ନା? ହଏ। ହଏ, ତୁମର ନାଁ କାଏଁ ନା? ଆମର୍ ନାଁ, ବାବୁର୍ ନାଁ ହଉଛେ ଟେକୁ ଆର୍ ମୋର୍ ନାଁ ହଉଛେ ଚାପୁ। କାଁ ବଏଲ? ବାବୁର୍ ନାଁ ହଉଛେ ଟେକୁ ଆର୍ ମୋର୍ ନାଁ ହଉଛେ ଚାପୁ। ତୁମର ନାଁ ହଉଛେ ଟେକୁ ଆର୍ ତୁମର ନାଁ ହଉଛେ ଚାପୁ। ବେଲେ ତୁମେ କାଣାକେ ଚାପିଦେଲ, ତୁମେ ଚାପୁ ନାଁ ପାଏଲ, କାଣାକେ ଟେକଲ, ତୁମେ ଟେକୁ ନାଁ ପାଏଲ? ନାଇଁ, କଥା କହ ବଲସି କିନି ବାବୁଟା, ଛୁଆ ଲୋକ। ଆଗୋ, ଚାପୁ ଆର୍ ଟେକୁ ବୋଲ ନାଇଁ? ଗିରି ଗୋବର୍ଦ୍ଧନକେ ଟେକିଥିଲେ ବଲିକରି। ଆମର୍ ନାଁ ହେଲା ଟେକୁ। ଟେକୁ। ଆର୍ ବଲି ରାଜାକେ ଚାପିଥିଲେ ବଲିକରି। ଇ ନାଁ ଟିକେ ମତେ ପସନ୍ଦ କେ ନାଇଁ ଆଏଲା। ଇ ନାଁ ପସନ୍ଦ ନାଇଁ ଆଏଲା? ଆର୍ ଥରେ କୁଟମି ହେନ୍ତା ହେଲେ। ହେନ୍ତା ହେଲେ କହ ଟିକେ ଦେଖସି। ମାରୁ ଆର୍ ଚିରୁ। ଆଗୋ, ତମେ କୁଟବ ତ କୁଟବ ନାଇଁ ହେଲା, ଆଜ୍ ଆମେ ତମକେ କୁଟମୁ। ଚାଲ ଦେଖାଯିବା। ହଁ। ହେନ୍ତା କାଏଁ? ଆମର୍ ନାଁ ହଉଛେ ମାରୁ, ଆର୍ ଗୁଟେ ନାଁ ହଉଛେ ଚିରୁ। ମା ଗୋ, ସେ ବିଚରି। ଏ, ତୁମେ କାଣାକେ ମାରୁଛ ମାରୁ ନା ପାଏଲ, କାଣାକେ ଚିରୁଛ ତୁମେ ଚିରୁ ନା ପାଏଲ? ବାବୁରେ, ଯେତେବେଲେ ରାବଣକେ ମାରଲୁ, ଆମର୍ ନାଁ ହେଲା ମାରୁ। ରାବଣକେ ମାରଲୁ, ମାରୁ ନାଁ ହେଲା। ଆରୁ ଭକ୍ତ ପ୍ରହ୍ଲାଦକେ ଉଦ୍ଧାର କଲୁ। ଆର୍ ହିରଣ୍ୟକେ ଚିରଲୁ ବଲିକରି। କାଣା ତୁମର ନାଁ? ତୁମର ନାଁ? ଆଗୋ, ଆଗୋ, ଆଗୋ। କହି ସାରଲୁ, କହି ସାରଲୁ ନ। କହି ସାରଲୁ ନ। ଛୁଆ ଲୋକ। ତୁମର ନାଁ କାଣା? ତୁମର ନାଁ ଚିରୁ। ମାମୁଁ, ହେଲା କି? ଚିରୁ ବେଲେ ଆମର୍ ନିନି ଟିକେ ଭିରକି ଯାସନ୍। ଏ ପିଲା, ଇ ନାଁ ବି ମୋର୍ ପସନ୍ଦ କେ ନି ଆସଲା। ଅରିଜିନାଲଟା। ଅରିଜିନାଲଟା କୁଟମୁ। ହଁ, କହ। ବାବୁ ନାଁ ହଉଛେ କୃଷ୍ଣଚନ୍ଦ୍ର, ମୋର୍ ନାଁ ହଉଛେ 14। ଏ ପିଲା, ଯଦି ତୁମେ କୃଷ୍ଣଚନ୍ଦ୍ର, କେନ୍ତା ତୁମର ସେ 14-15 ଆଇଛେ ଇଟା? ଗୌର ଗିରା, ଗୌର ଗିରା। ଏ ବହୁ, ଜଣେ ଆଇଛେ କୃଷ୍ଣଚନ୍ଦ୍ର, ଆଉ ଜଣେ ତାକର ସାଙ୍ଗେ ଆଇଛନ୍ ଗୁଟେ କୁକୁର ଚନ୍ଦ୍ର। ଭାଗ, ଭାଗ, ଭାଗ। ସତେ କେଁ? ଆଗୋ, ତୁମେ ଇନକେ କାହିଁ ଆଇଛ ଗୋ ଚାଟୁ ମାନେ? ପର। ବାବୁରେ, କଥାରେ ଅଛେ କାଁ ବୋଲି, ଯାହି ଗୁର୍ ଲାଗିଥିଲା ଦିନେ। ଯାହି ଗୁର୍ ତାହି ଚାଟି। ତୁମେ ତ ଗୁରମଠିଆ ରେ ଧନ, ଆମେ ତ ଚାଟି। ଆର୍ ଇଆଡୁ ସିଆଡୁ କହଲେ ତମକୁ ନେମି ଇନୁ ବେଟି। ଏ ତୁମେ ତ ଗୁରମଠିଆ ରେ ଧନ, ଆମେ ତ ଚାଟି। ବାବୁରେ, ତୁମେ ତ ଗୁରମଠିଆ ରେ ଧନ, ଆମେ ତ ଚାଟି। ତୁମେ ତ ଗୁରମଠିଆ ରେ ଧନ, ଆମେ ତ ଚାଟି। ଆର୍ ଇଆଡୁ ସିଆଡୁ କହଲେ ଇନୁ ନେମି ତମକୁ ବେଟି।